ངས་བྱེ་བ་འབུམ་ཕྲག་80 བྱུང་བ་ངས་ངེས་པར་བྱས་ཏེ། ད་ལྟོ་གི་ཡི་དུས་ཡོང་ས་ལ། མདང་དེ་རིང་དེ་ནས་ཁ་བཏང་སེ་དེ་ནས་ལམ་ཚང་འགག་ས་ནོག་པ། དེ་ནས་ཁ་བཏང་སེ་ལམ་ཚང་འགག་མཉམ་པོ་ཨ་ངོ་ཡོང་སྐད་ཆ་ག་སོ་དེ་ནས་མི་མང་པོ་ཞིག་གིས་དེ་ནས་རྡོ་རྗེ་གཅོད་པའི་ཕན་ཡོན་ཅིག་ཤོད་ཟེར་ར་ག་ལེ་དེ་ཅང་ནས། དེ་ནས་ད་རྡོ་རྗེ་གཅོད་པའི་ཕན་ཡོན་པོ་དེ་ནས་དུས་རྒྱུན་དུ་རྡོ་རྗེ་གཅོད་པ་དེ་ནས་ང་ཚིལ་མཁན་ཚ་དང་ཁྱེད་ནས་ནོག་ག་ལེ། ཡིན་ན་ད་དེ་ན་ཚིག་དོན་དག་ཧ་མ་གོ་མཁན་འདི་ཚོ་ཡང་ང་དང་ང་ཚོ་དེ་ཚོ་མང་པོ་ཡོད་དེ་ནོག་པ། དོ་ལ་དེ་ནས་ད་ཕན་ཡོན་ཅི་རིགས་ཞུས་པ་ཡིན་ན། ཞེ་སྡང་རྡོ་རྗེ་གཅོད་པའི་ནང་ལོགས་རྡོ་རྗེ་ཕན་མ་མང་པོ་གསུངས་སེ་དེ་ནོག་ག་ལེ། ད་ཡི་ཕན་ཡོན་པོ་ཞུས་པ་ཡིན་ན་ཅི་ཞུས་ཏེ་ནོག་ཟེར་ན་དག་ས་ངས་ཚིལ་མཁན་པའི་ནང་ལེ། དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་མར་མེ་མཛད་ཀྱི་དེ་ནས་སྔ་རོལ་གྱི་ཡང་ཆེས་སྔ་རོལ་ན་གསུངས་མཛད་དེ་ནོག་ག་ལེ། དོན་དག་པོ། དེ་ནས་སྔན་མ་སྔན་མ་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་མར་མེ་མཛད་འཇིག་རྟེན་ལ་དེ་ནས་བྱོན་ན་ནོག་པ། དེ་སང་སྔ་སྔ་ལ་ཟེར་ནོག་ད་ཆེས་སྔ་རོལ་ན། དེ་ནས་སངས་རྒྱས་བྱེ་བ་འབུམ་ཕྲག་84 ལ་ངས་ངེས་པར་བྱས་ཏེ་ཟེར་ནས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པས། སངས་རྒྱས་མར་མེ་མཛད་དེ་དེ་ནས་སྔ་རོལ་སྔ་རོལ་ལས་དེ་ནས་སངས་རྒྱས་འབུམ་ཕྲག་84 ལ་ངེས་པར་བྱས་པས་ཟེར་མཉམ་པོ་ཁོང་ང་དེ་ནས་བསྙེན་བཀུར་བྱས་པས་ཞུས་ཏེ་ནོག་ལེ། བཀུར་སྟི་བྱས་པས། ཁོང་ང་དེ་ནས་མཆོད་པ་ཕུལ་བས། དེ་ནས་ཁོང་ང་བསོད་སྙོམས་ཕུལ་བས། ཁོང་ང་དེ་ནས་ང་དང་ཐུགས་དགྱེས་ཅེས་ལ་དེ་ནས་ང་དང་བསོད་ནམས་ཀྱི་དེ་ནས་མཆོད་པའི་ཡོ་བྱད་མང་པོ་ཞིག་ཕུལ་ལ་མཛད་པས་གསུངས་མཛད་ནོག། དེ་ནས་ཕུལ་ལས་སངས་རྒྱས་ཀུན་དེ་ནས་ཐུགས་ཐད་པོ་བྱས་པས་ངེས་པར་བྱས་ཏེ་ཟེར་ན། མ་ངེས་པར་མ་བྱས་ཟེར་མཉམ་པོ་དེ་ནས་ཁོང་ཐུགས་མ་ཐད་པ་མ་བྱས་པས། ཐུགས་འབྱུང་བར་མ་བྱས་ཏེ་ཟེར་ད་ལེ། ཐུགས་འབྱུང་བར་མ་བྱས་ཏེ་ཟེར། དཔེ་ཆ་མང་པོ་ན་ཐུགས་ཆུང་བར་མ་བྱས་ཏེ་ཟེར་འདུག་ག་ལེ། དོ་ཡང་བདེ་མོར་ཚོར་བ། ཐུགས་ཆུང་བར་འབྱུང་ཟེར་ཡང་ཐུགས་ཆུང་བ་ཟེར་མཉམ་པོ་ཁོང་དེ་ནས་ཐུགས་སུན་པོ་ཅིག་དང་མ་བྱས་པས་ཟེར་ག་ལེ། ཐུགས་དེ་ནས་འབྱུང་བ་ཟེར་ན་མི་འདྲ་ཐུགས་ཆུང་བར་མ་བྱས་པས་ཟེར་མ་དེ་མི་འདྲ་ག་ལེ། དེ་དོན་དག་པོ་ཆེ། ཐུགས་ཆུང་བར་མ་བྱས་པས། དེ་ནས་ད་ཕྱི་མའི་དུས་ང་རྒྱལ་ལ་དོ་སྔན་མ་སྔན་མ་ནོག་པ། ད་ཕྱི་མའི་དུས་ང་རྒྱལ་ཐ་མ་ལ་དེ་ནས་རྡོ་རྗེ་གཅོད་པ་ཙོགས་ཤིག་ཡིན་པ་ཡིན་ན་ལེན་པ་དང་ཟེར་མཉམ་རྡོ་རྗེ་གཅོད་པ་དང་ང་དང་སིལ་ཅེས་ལེ། ལེན་པ་དང་ཟེར་མཉམ་རྡོ་རྗེ་གཅོད་པ་དེ་ནས་ང་དང་སིལ་ཅེས། དྲི་བ་དང་ཟེར་སིལ་ལེ་དེ་ནས་ཨ་ངོ་ཡོང་བ་དྲི་ཅེས། འཛིན་པ་དང་ཞུ་བ་མཉམ་པོ་རྡོ་རྗེ་གཅོད་པ་དེ་ནས་ང་དང་ཚིག་པོ་དེ་ནས་བཟུང་ཅེས། འཆང་བ་དང་ཟེར་མཉམ་པོ་ཚིག་གི་དེ་ནས་ཟིན་ནས་ཚིག་གི་དོན་དག་པོ་དེ་ཤེས་བཅུག་ཅེས། ཤེས་བཅུག་ཟེར་དེ་ནས་ཀློག་ཅེས། ཀློག་པ་དང་ཟེར་མཉམ་པོ་ཀུན་ཆུབ་པ་ཟེར་མཉམ་པོ་དོན་དག་དང་ཚིག་དོན་ཚང་མ་དེ་ནས་ཤེས་བཅུག་ཅེས། ཧ་ལེ། དེ་བསོད་ནམས་ཀྱི་ཕུང་པོ་དེ། སྔན་མ་དེ་ནས་ང་དང་སངས་རྒྱས་བཅོམ་ལྡན་འདས་དེ་ནས་སངས་རྒྱས་མར་མེ་མཛད་ཀྱི་སྔ་རོལ་སྔ་སྔ་ལ་དེ་ནས་སངས་རྒྱས་བྱེ་བ་འབུམ་ཕྲག་84 ལ་བསོད་སྙོམས་དང་དེ་ནས་ཁོང་ང་དེ་ནས་ཅིག་བསྙེན་བཀུར་བྱོས་སང་ཡི་བསོད་ནམས་སང་། དག་ས་དེ་ནས་རྡོ་རྗེ་གཅོད་པ་དུས་ང་རྒྱལ་ཐ་མ་ལ་དེ་ནས་འཛིན་པ་དང་ཀློག་པ་དང་འཆང་བ་དང་ཀུན་ཆུབ་པ་བྱོས་མཁན་པོ་བསོད་ནམས་པོ་དེ་ནས་མ་དྲག་ག་ཡིན་ནོག་ཟེར་ན་ཧ་ལེ། སྔ་མ་ལས་དེ་ནི་བརྒྱ་ཡི་ཆའང་ཉེ་བ་མི་འགྲོ་ཟེར་མཉམ་པོ། སྔན་མའི་སང་ཡུ་དྲག་ག་ནོག་ཟེར། བརྒྱ་ལྡབ་པའི་དྲག་ག་ནོག་གསུངས་ཟེར་དེ་ནོག། སྟོང་གི་ཆ་ཡང་ཉེ་བ་མི་འགྲོ་ཟེར་ན་སྟོང་ལྡབ་པའི་དྲག་ག་ནོག་ཟེར་ནོག། འབུམ་གྱི་ཆ་ཡང་ཉེ་བ་མི་འགྲོ་ཟེར་ན་འབུམ་ལྡབ་ཡང་དྲག་ག་ནོག་ཟེར། ཧ་ལེ། དག་ས་ང་དང་རྡོ་རྗེ་གཅོད་པ་དེ་ནི་དུས་ང་རྒྱལ་ཐ་མ་ལ་སིལ་མཁན་ནི་སང་། སིལ་མཁན་པོ་ཁྱེར་རེ་སྔན་མ་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པས་སངས་རྒྱས་འབུམ་ཕྲག་84 ལ་བསོད་སྙོམས་དང་བསྙེན་བཀུར་བྱོས་ཡང་སང་བསོད་ནམས་སང་འབུམ་ལྡབ་པའི་དྲག་ག་ནོག་གསུངས་ཟེར་དེ་ནོག། གྲངས་དང་ཟེར་མཉམ་པོ་དེ་ནི་ཁོང་གྲངས་ཀ་བྱས་པ་ཡིན་ན་དེ་ནི་ཡུ་མ་གྲངས་པོ་མ་བསོད་ནམས་པོ་གྲངས་ཀ་ཆེ་ནོག། ཚད་དང་ཟེར་ན་ཀའོ་ཚད་ཀྱ་ཟེར་ན་དེ་ནི་རྡོ་རྗེ་གཅོད་པ་དེ་ནི་འཛིན་པ་དང་འཆང་བ་དང་ཀློག་པ་བྱོས་བྱས་པོ་དེ་ནི་བསོད་ནམས་ཆེ་ནོག། དེ་ནི་དཔེ་བོར་ན་ཡང་དཔེ་ཁོ་རང་ཡོང་ཆ་མེད་ཀྱ། སྔན་མ་དེ་ནི་སངས་རྒྱས་བཅོམ་ཤཱཀྱ་ཐུབ་པས་དེ་ནི་སངས་རྒྱས་དེ་ནི་འབུམ་ཕྲག་84 ཡི་བསོད་སྙོམས་པོ་ད་དཔེ་བོར་རེ། དག་ས་དེ་ནི་ང་དང་དུས་ང་རྒྱལ་ཐ་མ་ལ་རྡོ་རྗེ་གཅོད་པ་ཚིག་གཅིག་གཉིས་ཤིག་དེ་ནི་ང་དང་སིལ་ཅེས་པོ་བསོད་ནམས་པོ་ཁྱེར་དཔེ་བོར་ན་དཔེ་ཁོ་རང་དྲག་ཅ་ཡོང་ཆ་ཁོ་རང་མེད་ཀྱ། ཡི་བསོད་ནམས་པོ་ཆེ་ནོག་ཟེར་ནོག། དུས་ང་རྒྱལ་ཐ་མ་ལ་རྡོ་རྗེ་གཅོད་པ་སིལ་ཅེས་པོ་དེ་ནི་བསོད་ནམས་པོ་ཆེ་ནོག། དཔེ་ཡང་ཡོང་མ་ནོག། རྒྱུ་ཡང་བཟོ་བ་མ་ནོག། དེ་ནི་འགྲན་ཁོ་རང་ཐུབ་ཆ་མེད་དེ་ནོག་ཟེར་དེ་ནི། རྡོག་རྡོག་བཅོས་པ་ན་ཅི་སོང་ཞུས་པ་ཡིན་ན། སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པས་སངས་རྒྱས་འབུམ་ཕྲག་84 ལ་བསོད་སྙོམས་སྔན་མ་ཕུལ་ཀྱག། ཕུལ་བ་བསོད་ནམས་མ་མང་པོ་བསགས་སོ་ཀྱག། དེ་བསོད་ནམས་སང་དག་ས་དུས་ང་རྒྱལ་ཐ་མ་ལ་ང་དང་རྡོ་རྗེ་གཅོད་པ། དེ་ནི་ང་དང་འཛིན་པ་ལེན་པ་དང་འཛིན་པ་དང་འཆང་བ་དང་ཀློག་པ་ཀུན་ཆུབ་བྱོས་མཁན་པོ་བསོད་ནམས་པོ། བརྒྱ་ལྡབ་སྟོང་ལྡབ་འབུམ་ལྡབ་པའི་དེ་ནི་ང་དྲག་ནོག་ཟེར་དེ་ནི་མ་དེ་ནི་སོང་ཟེར་དེ་ནོག་ཧ་ལེ། ཡི་བསོད་ནམས་པོ་མ་བདེ་མོ་རག་དེ་ནི། ཚིག་པོ་དོན་དག་པོ་མ་བདེ་མོ་རག་དེ་ནི་ཚང་མས་ཐུགས་ཁག་པོ་རོགས་བྱེད་ཞུ་ཅེན།